ཟླ་བ་ལྔ་པའེ་ཞག་དང་པོའེ་ཞག་ག་ཨེཟ་ར་ཡེ་རུ་ཤ་ལེམ་མ་ལེབས། དཀོན་མཆོག་གི་ཐུགས་རྗེ་ཆག་ཨེཟ་རའེ་ཀ་ཡོད་ཅེས་པོའེ་ཟླ་བ་དང་པོའེ་ཞག་དང་པོའེ་ཞག་ག་བེ་བི་ལོན་ནེ་བེས་གོ་ཟུགས་ཏེ་ཟླ་བ་ལྔ་པའེ་ཞག་དང་པོའེ་ཞག་ག་ཁོ་ཡེ་རུ་ཤ་ལེམ་མ་ལེབས། ཨེཟ་རའེ་དཀོན་མཆོག་གི་བཀའ་ཁྲིམས་སིལ་ཅེས་དང་ལག་ལེན་ཅོ་ཅེས་ཡང་ཏེ་གུན་ཨིས་ར་ཨེལ་པ་ཚང་མ་ལབ་ཅེས་སི་ནང་ང་ཁོ་རང་ངི་མི་ཚེ་གང་པོ་ཕུད། འི་བོ་གྱལ་པོ་ཨར་ཏི་ཟག་སས་སི་བླ་མ་ཨེཟ་ར་བྲིས་ཏེ་ཏང་ཁན་ནི་ཡི་གེ་པར་ཞིག་ཨིན་ནོག། ཁོའ་ཨིས་ར་ཨེལ་པ་གུན་ལ་དཀོན་མཆོག་གི་སལ་ཁན་བཀའ་དང་བཀའ་རྒྱ་གུན་ནི་ལོབ་ཇོང་ཐར་ཁྱེལ་ཡོད་པིན། ཡང་ཁོ་བཀའ་ཁྲིམས་ལབ་ཁན་ལོབ་དཔོན་ཨིན་པིན། གྱལ་པོ་དང་ཁོང་ངི་ཁ་ཏ་ཏང་ཁན་རྡུན་ཁེ་ཁྱོ་རང་ཨིས་ར་ཨེལ་པ་དང་ཡ་ཧུ་དཱ་པ་གུན་ཡོད་ས་ལམ་ཅུག་གད། ཁོང་གུན་ནི་ཁྱོ་རང་ངི་ལག་ག་ཡོད་ཁན་དཀོན་མཆོག་གི་བཀའ་ཁྲིམས་ཁའ་ཉན་དུག་ག་མི་དུག་ལྟོས། ང་དང་ངི་ཕ་མེས་པོ་གུན་ནི་ཏུས་ནེ་དག་ས་ཚུག་པ་ང་དང་མ་ཧྲན་ཏེ་ནོངས་ཅན་ཨིན་ནོག། ང་དང་ངི་སྡིག་པའེ་ཞགས་ཏེ་ང་དང་ང་དང་ངི་གྱལ་པོ་གུན་དང་བླ་མ་གུན་ཞན་གྱལ་པོ་གུན་ནི་རའི་ཉམ་པོ་སད་ཅོམས། ཡང་ཞན་ཡུལ་ལ་ཟུམས་ཏེ་ཁྱེར་ཏེ་ཁྲེལ་བ་ལྟནས་ཀ་བོ་དག་སའང་ཇུང་ངིན་ཨིན་ནོག། ཡ་ཝ་ཨིས་ར་ཨེལ་པའེ་དཀོན་མཆོག་ལེ། ཉེ་རང་དྲང་པོ་ཞུགས་ཏེ་ཉེ་རང་ངི་ང་ཞ་ལུས་ཁན་གུན་སོན་ཏེའ་བོར་ར་ཛད། འི་ནོངས་གུན་ཉམ་པོ་ང་ཞ་ཉེ་རང་ངི་སྐུ་དུན་ལ་ལངས་ཤེས་སི་འོས་པ་མེད་ནའང་ང་ཞའེ་ཉེ་རང་ང་སྨོན་ལམ་ཞུའད། མི་ཚང་མ་ཁྲིམས་སི་ནང་ང་ཆུའི་རྒྱ་སྒོའེ་དུན་ལ་ཅིག་སྒྲིལ་སོང་སྟེ་ཛོམས། ཁོང་གུན་ནི་ཆོས་ཁྲིམས་ལབ་ཁན་ཨེཟ་ར་མོ་ཟེས་སི་བྲིས་ཁན་ཁྲིམས་སི་སྤེ་ཆ་ཁྱོང་ཅེས་ལ་ཟེརས། ཀ་བོ་ཨིས་ར་ཨེལ་པ་གུན་ལ་ཡ་ཝེའི་སལ་ཁན་བཀའ་ཨིན་པིན། ཏེ་ནེ་ཟླ་བ་བདུན་པའེ་ཞག་དང་པོའེ་ཞག་ག་བླ་མ་ཨེཟ་རའེ་ཁྲིམས་སི་སྤེ་ཆ་མི་གུན་ཛོམས་ཏེ་ཡོད་ས་ཁྱོངས། ཏེ་བོའེ་ནང་ང་བུ་མོ་དང་བུ་ཚ་ཡང་ཕྲུ་གུ་ཧ་གོ་ཐུབ་ཁན་ཚང་མ་ཐེས་ཏེ་ཨིན་ནོག། ཨེཟ་རའེ་སྤེ་ཆ་ཕེས། མི་ཚང་མའེ་ཁོ་ཐོང་ངད་པིན། ཅིའ་ཟེར་ན་ཁོ་ན་ས་ཐོན་པོ་རིག་གི་ཀ་ཡོད་པིན། ཁོའེ་སྤེ་ཆ་ཕེའ་ཅིག་མི་ཚང་མ་ལངས།